ኢዓለት ወኢጸንሐት፣ ለኢትርኤት ወለኢሰምዐት፣ ዓዛ ጀዲድ ወጅግሉብ እቡ ማጽአም ሀለው። ራብዐት ወልተከት ወጀግለበት። ራብዐት ውላድ ሰኒ ጀግለበት ወጀግለለት። ራብዐት ውላድ ናይ ጥጎት ወምርወት ወናይ ፈራሰት ወስብነት ዓዳቶም እንደ ሐድገው ምንኮር ተላ። እሊ ላተ ዓዳትና ኢኮን ስሜትና ለከርቡ ህለው ስሜትና። ተሐረ ወድ ሓምድ ኣብ ራብዐት፣ ተሐረ ወድ ሓምድ፣ ተሐረ ወድ ሓምድ፣ ተሐረ ወድ ሓምድ፣ ተሐረ ወድ ሓምድ፣ ተሐረ ላላት ወደ እባባን ተሐረ ራብዐት ኩሎም በለው ሬፋይ ኼድማይ ወኔሳይ ወአብ አለብነ እንደ ቤለው ኩሎም ሰፍገት ወሕላላት ሐረው ወጀማልሞ ወመሱር እታ ካኖም ደግማም። ማሻአላ፣ ማሻአላ። ወድ ሓምድ ተሐረ ወድ ሓምድ ተሐረ። እንቲመ እለ ልቡ ክለ ወሰምዐኪ ምን ህግያይ ወኢሳረርኪ። ከኖስ እለ ሐግላይ ወለትኪ ኮፎ አብቅዩታ። ወለትኪ ልውለት መሃራ አውጌት መንዳብ ወሰዳጋ ሰልፍ መንሓ ወእንሳ ሐማሳት ወገብአ እንዲኮኒ እለ ሐግላይ ድራር ዐሊ እሻዊ ይመልክ ወአቅማት ፋጡሪ ይእምር ኮፎ አብቅዩታ ወመና እግል ሳድቃቱ ሙም የአደበ እግላ። ከላስ በስ አነ ጊስኮ። እትለ ናይ ምዔላት ጀሆረት እሲት ፈረጅ ኢወዴኮ ምን ገብእ እግል ትርኤኒ። አብ ኬራት ሰናይ ደሐን መጠክን። አደ እትለ አካን ማጣም እግላ ለህሌና ውላድ ማሌ አብያት መሳኪን እንዴ ሸጎ ዕላምቱ። ወያም ሄነ እለ ገታት ውላድ ሓምድ እተው ዕላም ህሎ። አደ እንቲ ሻነት ሕልብዬ አዋልደ ረብዐትክን ደሰአልኪ ቡን እንደ አዳሌክን ጥንሃሆ። ወሕነ ልማት ሄኒ እለ አካን ዲባ ነብረ እንደ አዳሌነ ግን ንጥሃምቱ። ክነ ግን እንዴ። ራሻ፣ እንቲ አዋልድ ዋልደት ኒገእኪቱ፣ በድለ ረብዐት ቤለ ወላ ኢድዎ ምስሎም ከሳት ሰሊክ። እለ ሀይ ረብዐት ኢኮን እለ ጅግሉብ ሰዋልፋ ወዓዳታ። ዳራይ ትበሊ፣ አባይ ረብዐት ዓዳታ ወሰዋሊፋ አፈጀግነም። ክም በዲሮም ጋሻዮም ለትሓደሮ፣ አወ ምን አርወሐቶም እንደ አድመው፣ መሳኪን ሕጉዳም እግሎም ሰድሎ። ወዲብ ዒድ ወህዳይ ወበአስ ወፈራሕ ወከራሕ ሄኒ ምስል እንደ በጥረው፣ አብ ክፍእት ለገርሞ፣ ወኪት እግላ ለሰኑ፣ ወጭዊት ለራትሐሎ፣ አፈክ እንደ ትበይ ዳራይ ትበሊ። እሱ ዓዳት ትልእሉ ለሰኑ ወለራትዕ ህለው ትበሊ። እለ እሲቻ ዕሸላ እንዴ ዘፍፍ ግል እርፍዓት። እሊ ትለ ዓዳት ሰኒ ትቢለ ህሌኪ። የብል የሎ ይኪ። ደሐረ፣ እንደ እንቲ ምን እለ አካን በስ ጊሲ ምን አነ ደሐንዬ እኪ። እለ ወለትኪ ወትትረፈዕ ቲበል ወትትከረ ግሬጥ ውዳየትኪ። ፋንጎ ፈጅር። ምን እሊ ቃኑነ ረብዐት ወእሊ ቃኑነ ዐድ ምን እንደ ፈገርኪ ለትነብርተ አካን ሄኒ አነ እግል ርኤኪቱ። አደ ሽቁልዬ አሽቂን ጊስም እየ ቤለኪ። እላቱ። ክላ ገአት ምን ገብእ አበ ረብዐትኪ እሲት ውለዱ። ወለት እንቲ ሌላተ ሐረመት እተ ኢኮን። አነ ወውላድ እግሉ አውልድ ኢከሰክል ሽኡንኪ ኢኮ ወከም እየ ቤለኪ። ጊስም። ከፊኤት ትርፍዐኪ። አነ ተፋርሐ ስሕቀት እሲት። ውላድ ሽቅል ከፎ ዐለ? ማሻአላህ፣ አልሐምዱሊላህ። አልሐምዱሊላህ። ወእሊ ሽቅል እሊ ህዬ ናይ ውላድ ረብዐት ሌጠ እንዴ ገብእ ናይ ክላ ለዐድ ቱ። ገሌ ጅማዐት ሱላሞ ምን ሄነ ሽቁል ረብዐት ለኢመጠው ህለው፣ ወሕግግዮም ሄነ ምን በረ መጽአነ ህለ። ደሐንቱ፣ ደሐንቱ። እሎም ለበጥሖ አለቦም ወብዱሕመ እግል ንትሐሰር እቦም አለብና። እትለ ዐድ እሊ ዐዱ ወመሕበሩ ለኢለሐሽም፣ ፈታይ ወሴዳይ ለኢልብል ጸዕደ ትትለዩ። ወረብዐት ህይ ክመ ስሜተ ሰርጎ ዐደ ወዳር ሐረታት። ከእሎም ሻርኮ ለይህለው ጅምዓት ረብዓት ዐስከርየት ወዴኩማ ልብሎ ለው። ሚ ተ ለዐስከርየት ልቡለ ለህለው? ለሰደይት ሕድ ወክድመት ተ። እሊ ህይ ከደማት ገቢል ቱ። ረብዓት ህይ ሽቅለ ክድመት ገቢል ቱ። ደሐን ቱ፣ ደሐን ቱ። እንራዮም ቱ። ሰላም ዐለይኩም። መርሐባ ዐለይኩም ሰላም። ቃድሜ። እንሻአላህ ኼር። እሎም አድ ሓምድ ማሎም እግል እብለስቶም ቱ ወለቼ ታርፈት ህሌኮ። ወእብ ሒለት ወለቼ እንደ ናድዐል ህድያ ህይ እግል ረአዩ ቱ። ከሐቆ ወለትኪ ከልአኪ ወማልኪ ትበልሰ ህሌኪ ህቱ ሀላ ወዐዱ ሀለው። አነ በዲር እት ወለት ወክሌኒ እልቡ ወአዜ እት ማል። ዐዱ ምንኪ ኬን ሀለ እግሎም ጊሲ። እንተ ወኪላ ረብዐት እተ ዐበይ እንተ። እለ ዓዳት ወጅግሉብ ወዲን ለኢሰምሖ እግል ሚ ትከበትኮ? ሱት ዓዳት ጅግሉብ ወዲን ኢሰምሖ ትቢል። እለ ወለት እብር እብ ርስሐት ድንግልናሃ እናስ ነስአያ ምን ትትበህል ሰኒ መስል እትኩም ሀለ። ወወለት ክም ደንገለት ወክም በርሰሰት ትትሀደ ትብሉ ለህሌኩም እሊ ቱ ለጃህ። ሄየ። ወለት ሐቆ ተህዴት ክልኤ ሰነት ወሰለስ ሰነት ምን ዐደ ለከርዐ ሚ ቱ? እሊ ዲን ይሀላ ወሸርዕ ይሀላ። ወለት ሐቆ ተህዴት ጾር ብእሳተ። እተ ለእለ ሐዜት ወቅት ለህርሰ። እላቱ። አይወ፣ ታብ። እላ ምን ገብእ ጎማት ኩልኩም ተ። አይወ፣ ከድ ጎማት ሐንቲ ኩልኩም። ግንትርኤቱ፣ ግንትርኤቱ በስ። አና ለግማት ከልሲት። ይትልዮ። السلام عليكم. عليكم السلام. مرحبا، مرحبا فرج. وعليكم السلام. خير وعلا. ما شاء الله. مرحبا يا قلب. ዮም በስ እሊ ረአሸ በደዋሪ ከልእርድ ኩሉ ከልል ያለ ግርፈት እንሻላ። ሐሪራይ ወረባዕቶ ወለቸ ጀሁረት ዔብ ወእከ ጅሁታት ሊዶ። አነ በዲር ሚ በልካ። ህቶም አዋልድ ለተሃደ አለቦ። ኮናት ድርቢት ዲብ አዋልድ ጣሮም ለክፋ ወለገረመ ኢከስሶም ይብል። ከስሶም። አደ ሐንገልየ ደውረና ሀላ ሐንገልየ ዋጫና። ቡን ራክበት ከሊ። ወቅና ክም ወዴከ አነ አምር አልኩ። ሰበት እላ ቡን ወስኮር እንዳ ጣቅጣቅኩ ማቲ ከሊ። አረ ረበ ሰሊካ። አደ እሊ። እትለ በይ። ወለፍካ ዳንገጤ ቡ። እትለ ቡን ቁርጡጣት። እትለ። ሲያትካ። ግር አላማ። በስ ሐቲ ቡን እብ ከዋሌ ወስከር እብ ዐሸይን እግል ሀምጡ እግልኪ። ሲያትካ በዓላ እንታይ ኮ። አረ ይህን እንቲ። ባልንየት ወዳር እንቲ ኮ። ዕጥር ወቀዲድ ዐለብኪ ምን ገብእ። ለይአምረኒ እምበል ህምባለት መስከኒ ትቤ ቤለው እንሳ። ወለትዕመር ለይአመራ ምን አፋ ለትፈግር በዲር ኢትትቀረብ። አስከ ትምድሩ አስተርሒ። እስንከ አፍግራ ቡን ጥዕም ክኢለካ። በስ። እስንከ አፍግራ። ጀውሀረ፣ አልአሚን ረከብክዮ? ወለ ምን እረክቦ አልአሚን እት ቀበት መሕበር ውላድ ረብዐት ለአፍገረዩ ንሳል በድል ሰኤት። ወምየመ ህያውን ብስልየ በጠረው ወለቼ እንቲ ትብለኒ ህሌት። ወለት አበር ሐቃቅድ እንዴ ትትዐሸል እናስ ሀረሳያ ትትበህል ህዬ በዲር ይዐለት ወደይ ህሌት ትብለኒ ህሌት። ሐቆ ክልኤ ወሰለስ ሰነት ክምሰል አዳም ክብድ ትጽንሒቱ ቴተኒ። ወነ ቆል አለሚናይ እግል እበድል ይሐዴ። ጀውሀረት ሕቼ፣ ዮም አነት ረብዐት እግል እትሃጌቱ። ምን ቃኑን ወሸርዕ እግል ንፍገር አለብና። ረቢ ለይሐረመያትነ ናሳት አርወሐትነ ነሐርም ህሌነ። እሲት ወላዲት እሊ ስኒን ንሕነ ግስያም ንሕነ እንኮል ህሌነ ክልኦት ጀነ ትስልት። አደ ሄኒ ክመ ሐሊመ ወለት ሓጅ ላገአታ እግል ንድገም አለብነ። ሰኒ ምያት አዋልድ። ምትወድየ ህሌኪ እንዲ ብላ አካን። አዋልድ ረብዐት ክለን መጣያ? ክለን ማጣት እላ፣ እንትን ሌጠ ታርፋት ህሌክን። ከክለን ማጣት ምን እላ፣ ሕነ ዮም ረቢት ለጠፈ ዲብነ ምን ገግ እንጃዴቱ። አብሽርክን፣ ዕዳይ ገመል ኢልሕለፍ አዋልድ። ጀዛ ሐቆ ቀሎ አሸግር ጃደ ምንክን ትበስ ቀናጸ። አዋልድ ኩልክን ማጣት ሌክን። ሰርነ ማጣት። ከረ ንዕመት ጀውሀረት ማጣት ያለ። ኩለን ማጣት። ሰላም ዓለይኩም። ዓለይኩም ሰላም። ሐተ ዶል ብጠር አዋልድ። መውዒድ እጅትማዕነ ሚ ዶል ዐለ። ወእንቲ ጀውሀረት ኢአመልኪ ወኢቀባኪ። ንዕመ በስ ቀትለተኪ። ህጅክ መልህያምከ ዲብ ዋጅብከ ለአከይነከ ልብሎ ክነ ናይኪ። የብ ረቢ ልነጄኒ ምን ንዕማ ዲቀባ፣ ምስል እገርነ ሐር ከይድ አለብነ እንዴ። ማዕለሽ፣ ማዕለሽ፣ ተአከርነ። ግድም አዋልድ፣ ኩነ ጅምዓት ሐኮ ህሌነ፣ ሕናመ ከማ ውላድ ሐውነ ዋጅባትነ እግል ኒዴቱ። እለ ሰነት ለሐልፈተነ፣ መ አውቄነ ወመ አንቀስነ፣ ብቅዕናነ ወሐውናነ ዲብ እግል ንህደግ ቱ። ወእግል ሓሪት የከፎ እግል ንሳይሩ ከምሰል ብነ እግል ንህደግ እቱቱ። ወሰብ ገጥነ እግል ንሜሜ ቱ። እንሻላ ሕልቢ። ወእትሊ ማሕበርነ ሄኒ ሰብ ገጥነ ላቶም ከረ ዐመቼ ሮሻን ወመስነ አብ ረብዐት አቡዬ ሐሪራይ ወአብ ረብዐት ውላድ አልአሚን እግል ንዕደም ቱ። ለእቡ ልኡክያሞም ህሌነ ሄኒ አብ ረብዐት ውላድ ሕናመ አብ ረብዐትና ቱ። ወእት ክል ጠገምነ ሄኒ ሴንዳይና ወሴድያይና ወጌምያይና ቱ። ላመ ብዕዳም ህዬ እተ ክምሰልሁ። መባጥሕ ረብዐትነ ሄኒ ሐበን ዐድ ወሰላመት ዐቂብ ቱ። ወሻም ወሬር ሸባብ አተረዶት። እሊ ህዬ በናቢን ኢገብእ። ተብዐትና ወአንስና ኩልነ ሕበር እግል ንክደም ዲቡ ብነ። ወደንጎበ ሄኒ ዐመቼ ሮሻን ለትቢሉ ምን ብኪ ምብላስ እግልኪ እግል ንሕደገ። ሰኒ ህልብዬ። አዋልድ ሕና ረብዐት እንደ ትበሀልነ ምን ንሰሜ፣ እብ ሽቁልነ ወእብ ዕላቃትነ ምን ሕድ ለትፈንቴነ አለቡ። ሐተ ለትፈንቴነ ምን ህሌት፣ ለናይ ክልቀት ጠቢዐት ተ ሌጠ ሕነ ወለውላድነ። ወሽቁልናመ ሄኒ ምስል ገርም። ረብዐትነ ለለአገርሞ ህቶም ቶም፣ ወረብዐቶም ለለአገርም ሕና ቱ። ዜነብ ህልብዬ፣ ሚ ብኪ? አምበ፣ ለትትበሀል ግድም ክለ ሮሻን በህለታ ህሌት። ወአነ አወስካ ምን ተህሌ ህዬ፣ አብ ረብዐት ውላድ ሜርሓይ ክልኤ ለረብዐት ቱ። ወእንትንመ አዋልድ እም ረብዐት ተሀለክን እንዲኢኮን፣ እማን ልግባእ ወእብ ተውጂህ ብዕድ መስኡል ምን ረብዐት አዋልድ አብ ረብዐት ውላድ ቱ። ወአነ ወሐሪራይ ወያሲን ህዬ ክልኤ ለረብዐት ክለን እንራቅበን ወንገሚ። አነ ልብለ ምን ህሌት ሄኒ፣ ሕናቱ ለዐድ እንበኔ፣ ሕናቱ ለእንወልድ ወሕናቱ ለነዓቢ። ኩሉ ጦር ናይለ ጤዋ ዲብ ረአስነ ክሩይ ሰበት ቱ፣ ዋጅባትነ እግል ነሀምል ኢወጅብ። አበውነ ወሐውነ ወአብእስነ እግል ነአክጅል ወእግል ነክደዕ አለብነ። ወምን ቃኑን ረብዐት እግል ንፍገር ኢወጅብ። ወምን ረብዐት ለፈግረ እግል ንታሌ ኩሉ ረአስ አለብነ። ወምን ረብዐቱ ወሐረቱ ለፈግረ ሕናመ ሕውነ ኢኮ ወልጥበረነ። አማንኪ። ሻነት ትብለ ለጠንሐት ኩሉ አማናቱ። አስክ ነዳፈት ቤትና ወነዳፈት ነፍስና ልባስና ኩሉ ምን ዋጅባትና ሰበት ገብአ እግል ንትረስዑ እግል ነህምሉ ኢወጅበነ። ጀውሀረት እለ ረብዐት በርጀጎ ጋይሰት ህሌት ትበይ ወለት ዑመር። አነ ኖሱ ቀደም ዐቅድ ኢደርፉ አፈርህ ህሌኮ። እለ ረብዐት አልአሚን እት አካጃህ ብግስት ህሌት። ውላድ ዋልዴኖም እግል ልፈናቱ ቱ። ትግባእ ቱ ለዐድ እሊ። እብሊ ቃኑን እሊ ላተ ወለት እንትሌት ተህዴትነ ወትረፈዐት ኢትስመዕ። ህዳይ አልአሚናይ ህይ ውሒድ ሌጠ ኢረአት ተምስለ። አነ ወለት ዕመር አነ። ይቤለከ። እለ ወለት ዕመር ምን አፋ ለትፈግር አጀል ኢልበድለ ይቤለከ በዲር። ህዳይ አልአሚናይከ ዐደድ 10 ሌጠ ዐሰሰ አምስል። ወለት ዕመር፣ እንቲ ለትፈትየ ወአነ ለአብየ። ተምነይ ዲብዬ ወሕደይ። ሰላዲ ልግበእ ወደሀብ። ባዕላ። ጀውሀረት ምን ተአይረኒ፣ ከሳር ማል ኢትከስርኒ። ወለ ኬፍ ያ ዓፋ? አማንካት ያ ወለት ዑመር ሰኒ አምራ፣ ገመነ ሌጠ። አዴ ህዬ አብሽርኪ፣ ሐዩት ትመጦርኪ ሌና። ኢትፍርሂ ወኢትትአሰፊ፣ እለ ሐዴክ ረከብ በስ እንቲ። እለ አልአሚናይ፣ እለ ዐድ ኩሉ ለስእሉ ሕሉል ምኑ ሀላ፣ ዐቢ እብ ከራመት እት ረመቅ ማዲ። ለሐግላን እስክ አደ ደነቦም ክቱር ሀለ። እውርስ ባዕታም ትከንደ ዋላ። ወላሂ እለ ዐዴታይና ከፎ ሓግል ፈተ መስለካ? አቡሁመ ክእነ ናዩ ሓግላይቱ እንቱ መራሕ ዐለ ቤለው። ምስል ሸረዕ ወዲን ለገይስ ዓዳት ሐዲስመ ልግበእ እንዲኢኮን፣ እግል ንትከበቱ ብነ። እሊ ዓዳት እግሉ እንቀይር ህሌነ። ምን ፍላን ሰማዕኩ ወምን ክታብ ፍላን ቀረእኩ ለልብል ሼክ ልግበእ ወሹም ኢአለቡ። ደለእሉ ትሰአልናከ ይንከ ምን አበውዬ ወብዕቦታቼ ሌጠ ልብለነ። ቅሽን ኢረክብና ወቀጥፈት። ሶ ቃኑን ተ ደለ ሐቅነ ተሐፍዝ እነ ትብሊነ ህሌኪ ሻነ። ወለት ሐኮ ተሀዴ፣ እሻፍገት ቤተ ሐኮ ተአቴ፣ ውላድ ሻፍግ ትረክብ። ሰለስ አርበዕ ሰነት ለምስል እማ ትጸንሐ ህሌት፣ ምስል አድሐሙሃ ወብእሰ ምን ገብእ፣ ውላድ ሻፍግ ትረክብ፣ ታርፈ ተሐድግ ወዳረት በኒ። ወለት ሐቆ ኢትሐኔት ወኢትቀዴት፣ ወርስሐት ወሪደ ሐቆ ኢነድፈት፣ እንኮ ቤተ ተአቴ ሻነ። አዋልድ፣ ሕነ አዋልድ አንሳት ለአርወሐትነ ኖስነ ሰበት አውደቅናሃ፣ ሰኔት ኢንስኤ ወመስለሐት ኢንታኬ። ውለ ሄኒ ዲመ ለዲብ አሰርነ ትላይም ህሌት እላተ። አዋልድ እትለ ዐድ ድድ ቃኑን ረብዐትና ለልትፈዐል ወልትሀደግ ሀላ ከበሩ ብእክን። ጃህል ዐደ ሮሑ ቱ ልብሎ። አማንክን ተባሉ። ህግያክን ኩለ ሰማዕናሀ ወሰኔት ህሌ። ቃኑን ረብዐትና ነአይድ ወአባይ ሰኔትነ እንከይድ። ቃኑን ረብዐትና ነአይድ ወአባይ ሰኔትነ እንከይድ። ዑመር፣ እንቲ በስ እግል እለ ጀውሀረት ምን እለ እብ ሕግላኑ ለኢከጅል ወእት ክል አካን አብ ረብዐት እትሐሬኮ እንደ ቤለ ገንድል ለላ ምኑ እንደ በለስኪያ እት እዴሁ ደያ እንዲኮን አብሽርኪ እዴኪ እት ሐሊብ እግል ተአምዒሻ ተ በስ። አማኑ እዴከ እት ሐሊብ እግል ተአምዒሻ። አመል ለምኑ እንደ በለስኪያ ተብሐከ ትብሊኒታ። ሰለስ ሰኔተት ኢኮን ሰኖታት እት ምልክ እግል አንብራት። ሐሬን እንቱ ወወለትኪ ክልኢትክን ምስል እግል አርፈዐክን። ወምነ ጨፍርክን አስክ ከዳምቃትክን ዳብ ሶታይ እግል ገልብበክን። አብሽር ያ አብሽር። እለ ህቱ እለ ለአምን ሀለ። ፈቴነ ሰበት ልብል፣ ህግያመ እግል ጨሽመ ይዕቆ የሓለ በናየ ገብእ እንደ ቤለ ብሕግራኑ ለኢከጅል ወላ ይሐስል እሊ ጎብር ኩሉ ኩሉ ወለትኪ ኢተብዩ። በስ። እት ማሕበር ለአሳቅር ዐለይኮ። ግል ርኤኒ ኢትሖጠ ያጭቀምኮ ምን ገብእ ወለት ዑመር ይአ። ዐድ አለበ ወአስል ለመስል ለዐለ ወለቼ ጀውሀረት። አነ ደሐረ አነ ዓዳት አበዌ ወማቼ ኢጠልቅ። እተ ለማሉ እተ እዴ ይሀለ ምን ኢኮን። ለእሰልፈኒቱ ምን እረክብ አስክ እለ ወይአጽናሕክዎ። አብሽር ብኪ፣ እለ ሐቆ ወዴኪ ሰሉፍ ደምኑ፣ ሐነ ኖስነ እግል ንስደኪ ቱ። ወሐረ ኖስ እት ዓዳትና ወለት ዐቅድ እንደ ወዴት እብ ረስሐት ድንግልናሃ እንደ ኢተሐጠበት እንከፎ ትትረፈዕ። ዐጀብ ለዐጃይብ፣ አልመረ ሓምል ወረጅል ቃይም። በስ፣ እለ ሐቆ ወዴኩም ታርፍ ለህለ ጸገም እቼ ወለቼ ኢመለኮ ምን ገብእ ግል ርኤኒ። ሰላም ዐለይኩም ሰብ ቤት። መርሐባ ዐለይኩም ወሰላም። አልአሚን። ዐለይኩም ወሰላም ወረሕመቱላህ። አልአሚን ሰኒ ጻብሐት። አልአሚን አሰባሕ ምድር ፋግረት ተ። ኮለኩም። አልሐምዱሊላህ። ዐድ ኮላ። ተማም ማሻአላህ። ስምዐና አልአሚን። ከበር ልብሉ ሰምዕ ሌኮ አማንቱ። ስው ከበር ቱ። እለ ሐማትካ እግል አልአሚን ማሉ እግል ልብለስ ዲቡ ወወለቼማ ተሐረመት ዲቡ ትብል ህሌት። ወእግለ ቃኑን ለሐዲስ ናይ ረብዐትመ እግል ትፈንጥሩ ብግሲት ህሌት ምን ሰምዐኮ አማንታን አላ። ቴለት ልቡለ ለሀለው አማንታ ወለ ውዳይ ሐሰት ቱ። ምበህለትከ አትፍመካ ይሌኮ። መርሐባ መንሱር። እንተ ለእሉ ሰማዕከ ትብሉ ህሌት። ምናተ እግል ቲደዩ ትቀድር ባለቼ ቱ። ክእለ ምን ገብእ እሲት ዐግበት ኢትብለኒ። ኖእ እሸግል ርከባቱ እግሌ በስ ሕደጋ። ዐድ ኩሉ እኩዩ ወሰኒሁ፣ ዕዩኑ ወሳይሑ፣ ዓቅሉ ወግሉሉ፣ ሕያዩ ወሕሙሙ፣ ዎሮት ከክበ አደቡ እንደ ትታለዩ፣ ዲበ ገበይ ራትዐት እንደ ተሐንዩ፣ ምስል ክምሰል ነብር ትወድዩ። እሲት እለ አዳም ነድም ህሌት፣ ወእግለ ቃኑንመ በስ እግል ትፈንጥሩ ብግስት ህሌት። ምቅድረት በከ ቃኑን ረብዐት ትፈንጥር ህሌት። ህተ በስ እሎም ለጀውሀረት ምኔ እንደ በልሰት እግሎም፣ እግል ተትሀድዮም ለሐዱ ለሀለው ሐዋንያም ወቅዩራም ወለት እግል ልክሰቦ፣ ረብዐት ውላድ ዐዶም ወዐዶም ለከስሮ፣ እቶም ለጥሑረ ወልስሑለ ዐለው። ከእላ ምን ገብእ መውድዕ ምስል ክንታብዑ ቱ። ኸላስ ኮይስ። ጊስኮ በስ ደሐን ወዐሉ። ደሐን ደሐን። ኸላስ ኮይስ። ሰላም ዐለይኩም ጀማል። ወዐለይኩም ሰላም። ጀማል፣ እንኮሌካ? ማሻአላህ፣ ኮሌካ? ዐድ በኪቱ? አልሐምዱሊላህ፣ ኮሌካ? አልሐምዱሊላህ። በኪት ወስሉም? ዐድ በኪቱ? ተማም፣ ማሻአላህ። ኮሌካ? ተማም፣ ወላሂ፣ ዓፍየት ማለ። አልሐምዱሊላህ። ዮም ሐ ወርዳቱ? ትግራይ ሻካ። ዮም ሐ ወርዳቱ። እንተ ሚተ አያም እለ ጣፍያቶም ዐልከ ለእንሰ አዳምካ ምኖም? እንሳ አዜ እግል ዐርያቱ ለገይስ ህሌ። ወሚ ቱ ዲብ ዐድነ ህሌከ ምን ሰለስ ሽቁል ረብዐት ኢመጽአከ፣ ወእንደ መጽአከ ዐገም ብዬ ኢቴልከ ወኢሸርሐከ ግን። ወበዲር ምነ ኖሶም ለወዱ ወለለአወዱ ዐልከ። አደ ላኪን ምን ለአክር ጀመዕ እሉ ወዴነ በስ ዓፈ ለእግሉ ነአምር ይሀሌ። ለኢትከበትከ ሓጀት ምን ህሌት እነ መአከ ወአሰአልካነ። በይንከ ኢትንበር አባይነ ወአባይከ በኑ ንንበር። ኩነ ውላድ ዐድ። ወገደም ንኡሽነ ወዐቢነ ሕበር እንከድም ዐልነ። ወረብዐት ህዬነ ብዝያደት ምኔ ወዐል እንተ ተአምራ። ሕሽመት ተ ወሐበን ተ ወፋሻት ተ። ዓፈ። ለጎማት እግለ ተአብጥ ህሌከ ይትናፈዐከ። እለ ረብዐት። ረብዐት ኩሉ ንርእየ ለህሌናተ። ወአደ ጻብጠቱ ለህሌት ገበይ ምነ ሐኮ ይአቅበለት። ወእሱለ ወዓዳተ ሐኮ ይበደለት። አነ በስ እት ሽቅለ ሞረ ይሀርስ ወእት መሕበረ ይሐድር ወይበልስ በስ። አይ ቱ ለገበይ ምነ እግል ተአቅብል ትብል ህሌከ ወእግለ እግል ትበድል። ለቀዋኒን ለሐዲስ ለአተክመተከ ወመራጫቅ። ወሐረ ጀማል ረብዓትነ እሱለ ወቀዋኒነ ክእነ ዐለ። እንተ ምን እለ ዐድ ኩሉ ትበዴከ ቀዋኒን ወሰዋልፍ ረብዓት። ወለ ገበይ ለእግለ ትከይድ ህሌከ ገበይ ሰኔት እዩ ከዓፈ። አነ በስ ግድም ህግየ ለሳምዕ ለሌካተ በስ። አነ ጊስኮ ዘቤ። ክለ ጎማት ናፋዕከ ከመስለከ ሰኒ ንሬካ ተጅዓብላ እያ። አመል ብከ ትመጢ። ጣብሃ ማማ መሐመድ። መርሐባ፣ መርሐባ፣ መርሐባ ወለት አብረዳ። ሰላም ዓለይኩም። ወት መይኩም። አልሐምዱሊላህ ልብዬ። ሐቅሁም እዩ ያለ። ያ ማማ መሐመድ፣ ህሌት ነው ጀበናትከ ኖስከ ወዴካ ልብዬ። እላ አምሰልኪ። እንትን ወለትክን ሐቆ ዋልደት ሽፍር ትትመያያ። ማለ ምስል ወሊድ ናይ ወለተ ሰምዓት ውል ህሌል ባትከትኒ። ማሻአላህ ወተባረክ። ዋዳ አነ እተ እንሰ እንደ ጣበ ሐልኮ። በስ ወለ ፍብር አሸክ እንፋከከ። ቤቼ አምጸነ ዴድ ከቡኒ እስተከለ እንሳ ያዓር በክበ ማጠ። ሰነ ወዴካ። አደ ፍጃን ሀቢነ በስ ወቀት ሰነ ማጠ። ኢኮ ኢኮ መሐመድ። አነ ጀበነት እናስ ወድያ ሳትያታይ አነ ሕልብየ። ወኬፍ ባመ ሄነ ይመስል እቼ ናውስ። ከለቀት ምን ገብእ? እናስ ጀበነት ጣላቃያ በሌነ፣ አነስ ኖሱ ግሊዳያ። ህተ ለናስ ከረ ጀበነት መስል ኩሉ ኖሱ ሐቆ ወደዩ። ለወለት ለአንሰይት የምግቱ ውዴ ትገብእ። መሳዓደት ተትብለለይክ ይኮን መሳዓደት። መሳዓደት እብ ሐቅ ወመትሓዋል ሽቁል ትኒ ይኮን። መሳዋት እብ ከሬር ኬን በል ምን ያ መሐመድ ደሜ ልርሀድ። አዳ አነ ማጣት ከእግለ ለህሌኮ። እለ ረብዐት ምን አብዕቦታትነ ወምን እማትነ ጣንሐትናተ። ወውላድናመ ሄነ ብሐቴ እደ ወብኦሮት ልብ ምስል እንደ ከድሞ ወምስል እንደ ልሄሮ ጸንሐው። አቤል። ክልኤ ለረብዐትነ ሄነ ብሕሽመት ወብሐበን መጦር አድሕድ እንደ ልሄራ ወእንደ ሻቅያ ስከ እደ ጸንሐያነ። አደ ላኪን ምን እለ ሕርያን ለጀዲድ ገብአያተ እብ ክሱስ እለ ረብዐተ ውላድ ኩሉ ርእሰ ዓጅበቼ ህሌት መሐመድ። እለ አኬነት ግል ኢበለከ መጠኩ ሕልቢ። ሰነ ህሌክ። አዮ። ሰነ ህሌክ አወል ህተ ጋብአት ወገብአት አወል ከለአና ወእንቲ አደ እትል ወቅት እሊ ምና ረብዓት ግና ዓርፍ ዐለት እግል። ምን እሊ ሕርያን እሊ አደ ሄኒ ገብአት። ወእሎም ለረብዓት እግል ለአትባዱ እግል እግላ ልካፍላ ለዐል ወተሐት ገይሶ ለሀለው ሄኒ እግል መስለሐት ናይ ኖሶም ቱ እንዲኢኮን እግል መስለሐት ብዕዳም ለሸቁ ሰብ ኢኮን። ሕነ ሄኒ ሐተ ዶል ወያጽናሕናሁ እለ ለእሚን ትልሕሳል አርሀ እግሎም። እዘሞ ምኖም እለ ወዶ እለ ብእት ልብል ከልኤናቶም በስ እላ ተልህግየ። መግር ነው ረቢ ልስዴና። ረቢ ልስዴና። ደሓን አጥበሕ የግድማ አነ ግስካ መሐመድ። መርሐባ። ደሓን አጥበሕ የሕልቢ። መርሐባ። አይዋ፣ ሮሻን ወሐሪራይ፣ አሰናይ ምስል ጸንሐኩኒ በስ እንቱም። ያ። በስ አሰናይ ምስል ጸንሐኩኒ። አዑዝ ቢላህ ምን በስ ስላካ ከፈል፣ ከፈል፣ አስተረህ። አይዋ፣ ግስኪ ሙሽ። ያ፣ ሰምዕ ሌካ። ምስልነ ግባእ። ምስልነ ትፋሀም። ኤቲ ኮተ ማጸ ሌካ። ሼጣን ዐውዝ ምትገበእ ሌካ። እንቱም ለጣብጣሙ ሼጣን ኢልዓውዝ ወብስምላ ኢልብል እብለከ ሌኩ። አዎ። በስ። አንቲ ወለት፣ እግልኪ ትሃጌ ህሌኪ ሀይ? ሃይ፣ እማ አድጊ ትመስክ ህሌኮ። ንዒ፣ ንዒ፣ አድጊ ትጽናሕ ገንዒ። ንዒ ብለግሴ። ሰምዒኒ ሌኪ፣ እለ ረብዐተ ከጀ ምን እለ ሐር እግርኪ ኢትክረይቶ። ትረፊ ምኖም እብለኪ ህሌኩ። እግል ትብሊ ህሌኪ እንቲ በልሲ። ሳምዐትኪ ህሌኮ። ላኪን አነ ምን አዋልድ ዐጄ ወሰናቼ ፈንተ እበ አለብዬ። ዐድኪ ፍገሪ። ምን አዋልድ ዐድኪ ሚ በህለት ህሌ? ለለ ሰማዕኪ ተ ይመ። አያ ዐድ ወአያ ረብዐት ምን ዳመ ብከ ውላድ ዐጄ ወረብዐቼ እንዴ ትበይ ትትሃጊ ሚ በህለት? ይማ፣ እኩይ ልግበእ ወሰኒ በዲር ጸንሐኩኒ። ምናተ ለገብአት ትግበእ ጎማተ እሰምዕ ምንኪ። ላኪን ምን አዋልድ ዐድኪ ትፈንቴ ህግየ ኢተአስምዒኒ። ፈንቴ አገይስ ህሌኪ። ሰምዒኒ ህሌኪ፣ አነ ዐቤኮኪ ወአነ አሸንገልኮኪ። ህግያይ ሰምዒ። ይማ፣ ኢትትሀደይ ለለ ቴልኪኒ፣ አብሽር ከስክ ስነትኪ ወስነት እምኪ በጤሕ እግልኪ እግል እክደም ቱ እብለኪ ህሌኩ። አነ ኢትትሀደይ እቤለኪ። አነ እብለኪ ተ ህሌኩ፣ ሕነ ለአምጠናሁ ኩሉ ትትሀደይ እብለኪ ህሌኩ፣ ኢኮን ኢትትሀደይ እቤለኪ አነ። ክል እናስ እንቲ ተሐርየ እንቲ ትንበሪ ምስሉ ቱ ወላነ። ወለት በዲርመ ህተ ለትነብር ጎረ ዐደ ሐረው እላ እንዲ ኢኮን ወለት ኖሰ ዲብ እናስ ክራር እንደ ሸአገት ርእያመ ሕነ ወሳምዐ። እለ ሄኒ ዐስተር ለኢተሓጥጥ ወምድር ለትበልስ ተገደል። አተ ሰምዒኒ ህሌኪ። ሕነ ለእምቤለኪ ቱ ለትትሀደይ እብለኪ ህሌኩ። በስ። ከላስ ይመ፣ ብዙሕ ኢትትረበሺ። አነ ምን ኩሉ ህዳይ ጅምልት ህሌኩ፣ እግልኩም እግል እክደም ቱ እቤለኪ። አነ ወለት ዕመር በረይ። ስምዓኒ ሐሪረ፣ ወለት ምን ተግለ ተትአኩ፣ ሐቆ ዐሸል ምን ቤትማ ትትረፈዕ ትበል ህሌኩ። ይሃ እንተ አወል ሼጣናዊ። ምን ቱ ለወለትከ ዲብ መሳርያ ጌሰው በለ ቤሌከ? ምን ቱ ትብል ህሌከ? እንቱም ቴልኩም እብለከ ህሌኩ። ሰላም ዐለይኩም። መርሐባ፣ መርሐባ ያሲን። ስማዕ ያሲን፣ እንቱም ዐገብ ኢትብሎ፣ ወንዋይ ከራይ እንደ ከሬት ደው ኢተአተክሩ። ብስምላህ ራሕማን ራሒም። ከራይ ኮሆተ ሕና ዳልያም ይዐልና። ወለት ሐቆ ዐቅድ ምን ቤት እመ ትራፈዕ እንተ ቴልኩም ኢቀረርኩም። እላተ ለከራይ ትብል ለዐልከ፣ ወለት ሐቆ ዐቅድ ገብአተ ምን ትትረፈዕ፣ ሚ መደረት ተመጽእ ወሚ ፋርህት እንተ? ምን ኩሉ ለአዋልድ ዐድ ወለት እንትልነ ተሐሬት። ክልኢት ለጠገምከ፣ ጠገም ብዕድ አለብከ። አሃ፣ ክል በገ እንተ ተትቃልሉ ህሌከ። ሰኒ ውዕላም። መርሐባ። ወዐልኩም። ኩል ለአዳም ክምሰሌሀ እግል ሊዴ። መዓ ሰላመ። በስ። ደሐን። አበ ሸካን። ሮሻን እንደ አስአለተኒ ቱ ከላም አማጠትከ ህሌኮ። ሐረ ህዬ ጀውሀረት እብ ግርመታ፣ ወእብ አደባ፣ ወእብ ህጅካ ወእብ ሰሓቃ፣ ምን ሐዋታ ወስናታ ሉል ወጀውሀር ሕሪት ተ። ሐረ ህዬ እንተ ቃሻምከ ወሓርሻምከ ሰበት ህለው፣ አነ ኖሼ እግል አፍሀመከ፣ ቅነጥ እነ እስክ ሮሻን እግል ኒጊስ። ወሊመ እናስ እሉ ትርኤ ህሌከ ህዬ፣ ዱሉይ እንቱ፣ ወብጎሱ ስእኑ ውጩል እነ ሀለ፣ እንተ ካርዕ ህሌከ። አማናት ልብያ፣ አዘ እንተ ምትወደባ። ሼጣን እንደ ዐወስከ ጠየው። ሼጣን እንደ ዐወስከ፣ ምስል እለን እማት እንደ ገሜከ፣ ለአማን ለነዳፍ ለሳብተት ምስለን እግል ትጽናከ። አዜ አናመ እግል እምጠክም ትል ንዋዬ እንደ ሳርሐኮ ሐረ ዲበ ቤት መጣ። አዜ ደሐን ኢተውእየ በስ እንቱም ወከሎ። አበ፣ ሀያ ቅነጥ። ወዐለይኩም ሮሻን። ወዐለይኩም ሰላም። መርሐባ ዜነት ሐሊብዬ። ወጣብሐት ህሌኪ። ወጣብሐት። መርሐባ፣ መርሐባ። መርሐባ። ገሰ መርሐባ፣ መርሐባ፣ መርሐባ። ብስሚላህ ራሕማን ራሒም። መርሐባ። እሰ። መርሐባ፣ እሰ። እሰ፣ እንደ ዜነት። ገሰ ጀበና ግነሰ ብሎ ሰነት ገሰ ወለ። አነ ቡን እግል እስተማጢ ህሌኮ። እለ ህዬ ለተ ረብዓት በለት እንዴ ኢተአናቅሰሃ ወኢተአይዳይዳ ዲባ ኩለ ተአስእላኒ ተ። በስ።